ခွန်နင်ꩻ ဖူးဝေးမွိုးဖါသီးဖုံႏ ကားကအဝ်ႏ မင်္ဂလာႏဒျာႏသွူဩ။ လိုမ်းဗဉ်ႏရေꩻယို အွောန်ႏအထျꩻတွော့ꩻ ပအိုဝ်ႏခမ်းသားသီး ကကျူံႏတလူႏလွေꩻဗာႏ အယပ်ꩻအခုဲင်ႏ အမော့အကျူံႏ သတင်ꩻအချက်အလက်ဖုံႏယို နီသွဉ်းသီး အီႏဒင်ႏနယ်လွေꩻဖေႏယင်း ပအိုဝ်ႏခမ်းသားသီးအတာႏ ပေါ့ဒ်ကတ်စ် အခြပ်ရဲဉ်ႏနဝ်ꩻသွူ။ အခြပ်ရဲဉ်ႏကိုနဝ်ꩻ တဖော့ꩻနယ်တဝ်းအမဉ်ꩻ တဖော့ꩻနယ်တဝ်း ရပ်ရာႏဒေႏသ သေခေါင်းသေချာနဝ်ꩻမꩻ လိုမ်းဗဉ်ႏရေꩻတာႏ အွဉ်ႏသꩻချော့ချော့ နာႏခံႏနွောင်ꩻဒျာႏနဝ်ꩻသွူဩ။ ဟန်ႏသနီꩻ ဖြဝ်ꩻခမ်းအခဝ်နဝ်ကို အထွာအကုဲင် အခေအနေ အဝ်ႏနုဲင်းမုဲင်ꩻ ပအိုဝ်ႏဒေႏသကို အထူးခြားအဝ်ႏနုဲင်းမုဲင်ꩻ ခမ်းသားသီးဖုံႏ ဖေႏကသေထွာ ဝေင်ꩻနယ်ႏအလွိုက် နီသွဉ်း ခွန်ကျော်ခမ်းတွမ်ႏ ခွေသွဉ်းမူ နင်ꩻခမ်းလွဉ် အီႏဒင်ႏနယ်လွေꩻဖေႏနဝ်ꩻသွူဩ။ နီသွဉ်းသီး ကအီႏဒင်ႏနယ်အကျိုင်ႏခရောင်ဖုံႏယိုနဝ်ꩻ ကခံႏစာꩻဗာႏသား ခမ်းသားလိုꩻထုသီးတာႏ အမဉ်ꩻဒျာႏ သတင်ꩻအချက်အလက်ဖုံႏတဲ့ အမဉ်ꩻဒျာႏ စဲစ်ဆေꩻစဲင်စဲင်လဲဉ်းသွူမꩻ ဒင်ႏနယ်ဖေႏယင်း ပရိသတ်သီးနဝ်ꩻဒျာႏသွူဩ။ ဟန်ႏသနီꩻ အရီးသွတ်ꩻအနေႏ နီသွဉ်းသီး မိဉ်ႏဒင်ႏနယ်လွေꩻဖေႏငါႏ နောင်ရီႏဒေႏသကို အခရာႏနဝ်ꩻသွူ။ နောင်ရီႏဒေႏသကို အတွင်ယို ထူးခြားမုꩻတမုဲင်ꩻဖုံႏ အဝ်ႏဟောင်း ခမ်းရွဉ် ခြုဲင်းနယ်စမလဲင်မွိုင်း။ နောင်ရီႏဒေႏသကို ကအဝ်ႏဒါႏ ဒုံယဟန်ကိုနဝ်ꩻ ကွပ်စွဉ် ထီအွတာႏ ကျူံႏဗာႏအယပ်ꩻခုဲင်ႏဖုံႏတဲင် လိုꩻပေႏဖုံႏ မော့ꩻရောင်ꩻလဝင် ခိုထိုꩻရောႏဂါႏဖုံႏ အကျိုင်ႏခရာႏဒျာႏ ဖြဝ်ꩻခမ်းအခဝ်နဝ် ညောင်ရီႏဝေင်ꩻနယ်ႏ နောင်ရီႏဒေႏသကို ကအဝ်ႏဒါႏ ဒုံယဟန်နဝ်ꩻ ခမ်းလော့ꩻတန်ထွူ ထီနောင်နဝ်ꩻ ထီတဒူထိုꩻလို ထီအွတာႏဖုံႏတဲ့ မော့ꩻပါဗာႏအယပ်ꩻခုဲင်ႏဖုံႏတွော့ꩻ လိုꩻပေႏဖုံႏနဝ်ꩻ ကွပ်သုင်ꩻအွဗာႏ ထီတစင်ႏကျဲတဝ်းဖုံႏတွော့ꩻ မော့ꩻလန်ပါဗာႏ ခိုထိုꩻခိုချရောႏဂါႏနဝ်ꩻသွူ။ နောင်ရီႏဒေႏသအကို လိုꩻကထွာဒါႏ ခိုထိုꩻရောႏဂါႏနဝ်ꩻ ထွာစွုမ်ႏဒုံတဲ့ တမွေးတဝ်းထွူ ထွာအာဒျာႏဗော့ ထီအွတာႏ အယပ်ꩻခုဲင်ႏကအဝ်ႏဒါႏ ဒုံဖုံႏလုမ်ꩻနဝ်ꩻသွူ။ ပွိုင်းဝွို့တွမ်ႏကိစ္စယိုတဲင် ဒေႏသခံႏသားတဖြာꩻနဝ်ꩻ ဒေါ့ꩻနုဲင်းယိုနဝ်ꩻသွူ။ ယိုခါနဝ်ꩻ ထီတဲ့တကျောင်းတဝ်း ထီအွတာႏနဝ်ꩻ အွဗာႏဒျာႏထီခမ်း တဒွိုꩻအွနေတဝ်းတွော့ꩻ အလွိုထွာဗာႏ ခိုထိုꩻခိုချရောႏဂါႏ လိုꩻကထွာ ခိုထိုꩻသားနဝ်ꩻ ကဲနအာလိုꩻပေႏဖုံႏသနေ ထွာယိုစနဝ်ꩻ စွုမ်ႏနေနေင်ႏတဲ့ တမွေးတဝ်း ထီကတန်ဒါႏနဝ်ꩻ တလဲင်ႏတဲ့ထွာ မိဉ်ႏထွူ ဟံႏသီးသွိုးထွူခိန်ႏ ထီတကျောင်းဒွုမ်တွော့ꩻ အခိန်ႏနဝ်ꩻတဲ့ထွာ အီႏဟဲငါတဲ့ တမွေးတဝ်း အဗွိုန်နုဲင်းဗော့ လိုꩻကထွာ ခိုထိုꩻလက္ခဏာနဝ်ꩻစလုမ်ꩻသနေ။ နောင်ရီႏဒေႏသခံႏသားဖုံႏနဝ်ꩻ ထာꩻ 2-3 နေင်ႏအတောႏတွင်ယို ကွပ်စွဉ် ခံႏဗာႏ ဟံႏသီးသွိုးမုꩻဖေႏတွမ်ႏ ထီလုန်း ထီတန်မုꩻဖေႏဖုံႏတဲင် ထီအွတာႏ အယပ်ꩻခုဲင်ႏကအဝ်ႏဒါႏ ဒုံယဟန်သားနဝ်ꩻ ထီအွတာႏ အွဗာႏဒျာႏထီခမ်းထွူ ယဟန်နဝ်ꩻ အွထီခမ်းတဲ့ တဒွိုꩻအွနေတဝ်း တစဲတ်အွနေတဝ်းသားတဲ့ အဝ်ႏနဝ်ꩻသွူ။ ထီအွနဝ်ꩻ ကွပ်တကျောင်းစင်တဝ်းနဝ်ꩻမꩻ မော့ꩻဗာႏ ခိုထိုꩻရောႏဂါႏဖုံႏနဝ်ꩻသွူ။ နောင်ရီႏဒေႏသနဝ်ꩻ 2025 ဗာႏနေင်ႏအကို ကွပ်စွဉ် ခံႏဗာႏ ဟံႏသီးသွိုးမုꩻတမ်တဲင် ဒုံပေါင်း 30 အကို ကအဝ်ႏဒါႏ လမ်းအဖြုံႏပေါင်း 3500 ရပ် ကုဲင်ထိုꩻဗာႏထွူ တရေꩻအင်တွမ်ႏ ကလောင်ခါဒါႏ ထီကန်ဖုံႏတဲ့ ကုဲင်ထိုꩻဗာႏနဝ်ꩻသွူ။ ဒေႏသကိုနဝ်ꩻ တဲစစွဉ် ခံႏဗာႏ ဟံႏသီးသွိုးထွူနဝ်ꩻ ထီအွဖုံႏ ခြောလွဉ်ထွူ အီႏလဗာႏ ထီကျောင်းတဲ့ ယပ်ꩻခုဲင်ႏလွဉ်ဗာႏနဝ်ꩻမꩻ အခိန်ႏတွင်နဝ်ꩻလဲ့ လိုꩻမော့ꩻ ခိုထိုꩻရောႏဂါႏသား အဝ်ႏအာနေနေကနဝ်ꩻသွူ။ နောင်ရီႏဒေႏသခံႏသားဖုံႏနဝ်ꩻ တဲစစွဉ် ကကျူံႏတလူႏဗာႏ ထီလုန်း ထီတန်မုꩻဖေႏတွမ်ႏ ဟံႏသီးသွိုးမုꩻဖေႏခိန်ႏကာႏ အီႏသုင်ꩻအွဗာႏ ထီကျောင်းနဝ်ꩻ မော့ꩻလဝင် အယပ်ꩻခုဲင်ႏ ဗာႏတွိုႏထမ်စွဉ်ယိုခါ ထီအွတွမ်ႏ ထီသုင်ꩻတာႏနဝ်ꩻ အယပ်ꩻခုဲင်ႏအဝ်ႏနေက ယဟန်နဝ်ꩻ သုင်ꩻဒျာႏထီခမ်း ယဟန်နဝ်ꩻ သုင်ꩻချာဒျာႏထီနောင် ယဟန်သားနဝ်ꩻ ဖြေꩻသုင်ꩻဒျာႏ ထီကျောင်းဖုံႏ အကျိုင်ႏ သေထွာဗာႏသွူ။ ဟန်ႏနေင်ႏကိုတဲ့ ကရီးတပတ်ခိန်ႏကို ကွပ်ခမ်းလော့ꩻတန်တရွာထာꩻထွူ ကောင်ဆောင်ဒေႏသဖဲ့ꩻ ထီတနဲင်ဖုံႏ ထွတ်လင်သွော့အာငါ နောင်ရီႏထီနောင်ကိုတွော့ꩻ ဒေႏသခံႏသားဖုံႏနဝ်ꩻ ကျူံႏတလူႏဗာႏကနေနေ ထီလုန်း ထီတန်မုꩻဖေႏ ထီနဝ်ꩻ တပေါႏထင်ႏငါတဝ်းလဲ့ အထင်ႏထဲင်စွဉ် သွံစူမွူး ရပ် အကျိုင်ႏ ဒေႏသခံႏသားဖုံႏ ဒေါ့ꩻနယ်ချက်အလꩻ သေထွာဗာႏနဝ်ꩻသွူ။ မွေး ခမ်းရွဉ် ယိုတပတ်အတွင်ကိုလဲ့ ဗာႏတွိုႏ ဩဂုတ်လာ 18 နီꩻကို နီသွဉ်းသီး ဖြဝ်ꩻခမ်းနယ်ႏကိုနဝ်ꩻ ခမ်းတဲ့ အီႏလော့ꩻပေႏလုမ်ꩻ မိဉ်ႏလော့ꩻတဲ့ လော့ꩻအညာတထင်လုမ်ꩻ အကျိုင်ႏ ကွဲးတွော့ꩻ တဲစစွဉ် ဩဂုတ်လာ 19 နီꩻမငါ ခမ်းလော့ꩻတန်စွော့ထာꩻဖုံႏ ကုဲင်ထွာယင်းဒါႏတွော့ꩻ ကောင်ဆောင်ဖဲ့ꩻ ထီတနဲင် ထွတ်လင်တန်စွော့ထာꩻ အန္တရာယ်ဖုံႏ နောင်ရီႏကို ထီလုန်း ထီတန်မုꩻ အန္တရာယ်ဖုံႏနဝ်ꩻ လိုႏအွဉ်ႏသတိဗာႏကဒျာႏတဲ့ ခမ်းတလီဝါသပညာရှင် ဦးဝင်းနိုင်နဝ်ꩻ ဖေႏသတိဒေါ့ꩻခါꩻနုဲင်းနဝ်ꩻသွူ။ မွေး ကျော်ခမ်း ခမ်းခါခိန်ႏကာႏ ခမ်းတလီဝါသပညာရှင်သားဖုံႏ ထေꩻပြန်ခါꩻလိတ်မꩻ တမွေးတဝ်း ထေꩻပြန်လိတ် ဖေႏသတိတဝ်းစွဉ်လဲ့ နမ်းတွမ်ႏနမ်း အလွေꩻအသဲင် လိုႏအွဉ်ႏသတိဝင်ꩻ သဘာဝဖေႏတမ်နဝ်ꩻ အီႏကျူံႏမုဲင်ခါ အီႏကျူံႏအနီမုဲင် ရမ်ကောက်ခါရီးတလꩻတဝ်းတွော့ꩻ မိဉ်ႏအုံတွမ်ႏ သတိတရာꩻနဝ်ꩻ အဟဝ်သွူသနေ။ ကမ္ဘာလောင်းယိုခါ ကွပ်စွဉ် သဘာဝ အသောင်အရင်ဖုံႏ ကုဲင်အာငါတွော့ꩻ ရာသီဥတုတဲ့ တမဲဉ်တဝ်းဒွုမ် တဟွိုန်ဖိုဖိုတဝ်းတဲ့ ထွာလွဉ်ဒါႏနဝ်ꩻသွူ။ ကပ်တန်သွံပါꩻ ဆွိုက်လဲဉ်းသွူတဲင် နီမိဉ်ႏသတိဟဝ်မꩻ လွတ်လꩻ လိုꩻဖြားဖုံႏ ဒေါ့ꩻဖေႏသတိဖိုန်နုဲင်းနဝ်ꩻသနေ။ ခွန်ကျော်ခမ်းဟွေး နီသွဉ်းသီး ကသေထွာကဒေါ့ꩻခြုဲင်းဒါႏ နောင်ရီႏဒေႏသကို အခရာႏနဝ်ꩻ အွဉ်ႏထွူကတခွိုင်းယို ဆဲးတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေး ခမ်းရွဉ် ယိုတလဲင်ႏနဝ်ꩻ နီသွဉ်းသီး ဒေါ့ꩻသွုပ်ငါလွေꩻလၢႆ တောင်ႏကီꩻဝေင်ꩻနယ်ႏကို အခရာႏနေ။ တောင်ႏကီꩻဝေင်ꩻနယ်ႏကို အတွင်ယို ထူးခြားမုꩻတမုဲင်ဖုံႏ အဝ်ႏဟောင်း ကျော်ခမ်း ခြုဲင်းနယ်စမ်အလဲင်မွိုင်း။ နုဲင်းယို မဟာနီꩻမစာနီꩻကို နီသွဉ်းသီး ခမ်းသားငဝ်းသတင်ꩻထောက် ကလꩻရီးရီးဒါႏဝင်ꩻ သတင်ꩻအချက်အလက်ဖုံႏနဝ်ꩻ ဖူးဝေးမွိုးဖါအများသီးတာႏ သေထွိုက်သေသင်ငါနဝ်ꩻသွူ။ အကျောင်ꩻခရာႏနဝ်ꩻတဲ့ ဖြဝ်ꩻခမ်းအခဝ်နဝ် တောင်ႏကီꩻဝေင်ꩻနယ်ႏ ဒုံလုံးဟီထျꩻကအဝ်ႏဒါႏ PNO ခမ်းသားစဲ့ꩻ စဲစ်ဆေꩻရေꩻဂိတ်ကို ကွီအံႏတမုဲကဒျာႏရွဉ် ဒေသခမ်းသားထျꩻအကျောင်ꩻခရာႏဒျာႏ။ လုံးဟီဒုံထျꩻကအဝ်ႏဒါႏ PNO ခမ်းသားစဲ့ꩻစွိုꩻဂိတ်နဝ်ꩻ ယားကုဲင်ခမ်းဂိတ် အွဉ်ႏမွိုးဒုံအကျောင်ꩻ PNO လိုꩻတန် စကီသားနဝ်ꩻ ပသာသေခါလဲန်လိက်နဲနဝ်ꩻလဲ့ ကပွိုးဒါႏဂိတ် တာဝန်အဝ်ႏစဲ့ꩻသားဖုံႏနဝ်ꩻ ကယားကုဲင်တဝ်း ဗွင်ကဒျာႏစွိုꩻစွိုꩻ ဒေသခမ်းကားသားဖုံႏအလောင်းတဲ့ အဝ်ႏကေပ်အံႏတမုဲကဒျာႏရွဉ်ဖုံႏနဝ်ꩻသွူ။ ပွိုင်ဝွို့တွမ်ႏကိစ္စယိုတဲင် ဒေသခမ်းတဖြာꩻနဝ်ꩻ တဲမ်းပသာနေလိက်တဲ့ ဒေါ့ꩻနယ်လွဉ် နီသွဉ်းသီး ခမ်းသားငဝ်းသတင်ꩻဌာနနယိုသွူ။ ဂိတ်နဝ်ꩻ စကီသား လဲင်ထွန်ယားကုဲင်လဲနဝ်ꩻ ကပွိုးဒါႏဂိတ်သားနဝ်ꩻရို ဂိတ်မိဉ်ႏအဝ်ႏဒုံနဝ်ꩻ အီထွမ်ႏကဲဒုံရွဉ်နဲမုဲတဲ့ လုံးဟီဒုံထျꩻဂိတ်နဝ်ꩻ အဝ်ႏတောင်ႏကီꩻ မိဉ်ႏလင်နဝ်ꩻ ခါကု ငတ်မဲင်ရပ်လုမ် တွိုက်ပွယ်ꩻတဲ့ တအဝ်ႏတဝ်း ငြိမ်းချမ်းသေသေဒျာႏ ဂိတ်နဝ်ꩻ အွဉ်ႏတဝ်းဒုံတဲ့လဒျာႏ။ ကပွိုးဒါႏဂိတ် ဒုံလုံးဟီထျꩻနဝ်ꩻ ရပ်သားတပါသော့တဝ်း ထွာဒျာႏ PNO စဲ့ꩻသားဒျာႏလွဉ်လွဉ် ဒေသခမ်းသား ဒင်ကွန်ကားသားဖုံႏ မိဉ်ႏဝါကားလွေꩻသွူဂိတ်နဝ်ꩻကိုနဝ်ꩻ စဲစ်ဆေꩻကပ်ထာဖုံႏ ကွီအံႏဆွုမ်ရွဉ်ဖုံႏ အဝ်ႏမာꩻသေသေ ကားတဆိုင်နဝ်ꩻ အဆေꩻသွတ်ꩻကွီစွဉ် 5100 ရပ်အကျောင်ꩻ သေထွာဗာႏသွူ။ ဒေသကို တွိုက်ပွယ်ꩻတဲ့ တထွာသော့တဝ်း လိုမ်းဗဉ်ႏရေꩻတာႏတဲ့နဝ်ꩻ နန်းခရာႏတလိုႏတဝ်းတဲ့ PNO ခမ်းသားစဲ့ꩻစွိုꩻ ဒေါ့ꩻအွဉ်သော့ဒျာႏဂိတ်နယိုနဝ်ꩻ ခုမ်စူခြိုင်းထွူ စွဉ်အံႏတရာꩻဝင်ဒျာႏထာꩻ ရပ်သားမွိုးဖါထျꩻအကျောင်ꩻ ဒေသခမ်းသားဖုံႏနဝ်ꩻ ဝေဖန်ဒေါ့ꩻရောင်နဲနဝ်ꩻသွူ။ ကထွူထိုလဲန်ဒါႏ ကရီလာခိန်ႏကိုတဲ့ PNO ခမ်းသားစဲ့ꩻစွိုꩻနဝ်ꩻ အုံဖကုမ်ကို ကေပ်ကရွဉ် တလမ်း 50000 ဒေသခမ်းသားဖုံႏတဲ့ စွုမ်လမ်းလမ်း သော့ဖေႏဗာႏလိုꩻကနဝ်ꩻသွူ။ ကွဲးတဲ့ PNO ခမ်းသားစဲ့ꩻစွိုꩻ ကေပ်ရွဉ်တဲ့ ကလလွဉ်ဒါႏရွဉ်ဖုံႏနဝ်ꩻ တမာꩻအီတဝ်း လိုꩻထူအကျိုးစီꩻပွာꩻ ဖေႏထွမ်တောဒျာႏကားအကျောင်ꩻ ဒေသခမ်းသားဖုံႏ ဒေါ့ꩻနယ်ချက်အလ သေထွာဗာႏသွူ။ သိမ်းအာဏာ စဲ့ꩻမန်းအစိုးရနဝ်ꩻ ဖေႏနေကလချာ မိဉ်ႏဟဝ်တဲ့ တဲစစွဉ် ကရီ 2၊ 3 လာအတွင်ကို ယားကုဲင်ဖေႏချာယင်း စဲစ်ဆေꩻရေꩻဂိတ်ဖုံႏ တောင်ႏကီꩻဝေင်ꩻထျꩻကအဝ်ႏဒါႏ စဲစ်ဆေꩻရေꩻဂိတ်ဖုံႏနဝ်ꩻ ပါအာသွတ်ꩻနဝ်ꩻသွူ။ စဲ့ꩻမန်းတပ်စွိုꩻနဝ်ꩻ ယားကုဲင်ချာလဲန်ဂိတ်ဖုံႏရိုးကီလဲ့ PNO ခမ်းသားစဲ့ꩻနဝ်ꩻ အွဉ်ကဒျာႏစွိုꩻစွိုꩻ လင်ထင်နဝ်ꩻ အွဉ်တူပါသမ်းက ဂိတ်တသာဖုံႏအကျောင်ꩻ သေထွာဗာႏသွူ။ ဒေသခမ်းသားဖုံႏ ဒေါ့ꩻနယ်ချက်အလ တောင်ႏကီꩻဝေင်ꩻနယ်ႏကိုနဝ်ꩻ အတွင်ယိုမးတမွေးတဝ်း ကရီ 2၊ 3 နေင်ႏခိန်ႏကိုနေကာ အဝ်ႏငြိမ်းချမ်းဒျာႏ တွိုက်ပွယ်ꩻတထွာသော့ဖိုတဝ်း ယိုခါနဝ်ꩻ တွမ်ႏရိုꩻမွိုန်း တောင်ႏကီꩻဝေင်ꩻနယ်ႏ ဖြဝ်ꩻခမ်းအခဝ်နဝ်ကို တဗာႏလုမ်တဲ့ တွိုက်ပွယ်ꩻဖုံႏ တအဝ်ႏအာဒုံတဲ့ စဲစ်ဆေꩻရေꩻဂိတ်ဖုံႏနဝ်ꩻ လူအွဉ်ဒုံထဲင်း လိုမ်းဗဉ်ႏရေꩻတာႏရိုးနဝ်ꩻတဲ့ အွဉ်ဂိတ်ကွီအံႏဒျာႏရွဉ် ဒေသခမ်းသားထျꩻနယိုနဝ်ꩻ တထွာသင်တဝ်းဒုံ ဒေသခမ်းသားဖုံႏတဲ့ ဗော့ဗာႏအာငါ အယပ်ꩻအခုဲင်ႏအကျောင်ꩻ သေထွာဗာႏသွူ။ မွေးကျော်ခမ်း PNO ခမ်းသားစဲ့ꩻစွိုꩻနဝ်ꩻ အွဉ်သွူဂိတ် ရိုꩻလိုမ်းဗဉ်ႏရေꩻတာႏနဝ်ꩻတဲ့ ကွီအံႏဒျာႏရွဉ်ရပ်သားထျꩻ ခမ်းသားအများ လိုမ်းဗဉ်ႏရေꩻတာႏ ဝေꩻသီးတမာꩻဖေႏဗာႏတဝ်းတမုဲမုဲ လဗွော့ ပောဂိတ်ထွူ ကွီအံႏဆွုမ်ဟွင်ရွဉ်လုမ် မိဉ်ႏမိဉ်ႏမာꩻဖေႏမွေး ရပ်သားလိုမ်းဗဉ်ႏရေꩻတာႏနဝ်ꩻ လိုꩻလင်ပောဖေႏဒျာႏ တွိုက်ပွယ်ꩻကထွာ ခမ်းကူ ခမ်းနာကိုဖဲ့ꩻနော်။ ယိုနဝ်ꩻတမွေးတဝ်း လွေꩻအုံပောဒျာႏ တွိုက်ပွယ်ꩻတအဝ်ႏတဝ်း ခင်လမ်းကိုက လခြိုင်းဗွော့ လိုꩻအာလွထီလုမ်။ နဝ်ꩻသနေ ခမ်းရွဉ် နဲဒျာႏ ကျောက်တလုံးဖဲ့ꩻသူတဲ့ နဲနဝ်ꩻနေနေ ခလာကတွိုႏ ကျောက်တလုံးဝေင်ꩻထျꩻ အွဉ်ဖေႏဒျာႏဂိတ် ကျောက်တလုံးဝေင်ꩻသထင် တဖူလင်ဆောင်ဖိုထျꩻနဝ်ꩻ အွဉ်ဗော့စွဉ်ထဲင်းဝင်းနင်းဗာႏ အီမာꩻအီဒျာႏတမုဲဖုံႏမကောင်သေတဝ်း ဂိတ်ကိုကအဝ်ႏဒါႏ စဲ့ꩻသားဖုံႏတဲ့ အခိန်ႏတွိုင် အွမွန်းသေသေစွဉ်ဒဝ် ဗော့နဝ်ꩻတနီꩻ သီသဲင်ဖဲ့ꩻတဲ့ အီတယာသား ခမ်းသားလင်လွေꩻကို ကားလင်သီသဲင်ဂိတ်နဝ်ꩻ PNO စဲ့ꩻသား ကွီအံႏဆွုမ်ရွဉ် 1 သိန်းခွဲတဲ့ အရိုꩻ နီယို ဖြေꩻစာဆေꩻသားတမွေးတဝ်း စဲ့ꩻသားဒျာႏ စဲ့ꩻမွိုန်းတဝ်းထာꩻ ငိုကွီအတွိုင်ဖေႏ ရိုꩻပါနဲနဝ်ꩻအကျောင်ꩻ အကျောင်ꩻဗာႏသား ဒေါ့ꩻနယ်ခမ်းသားငဝ်းနဲနဝ်ꩻသွူ။ ထွာဒျာႏ ခုမ်တနတ် ပောဂိတ်သားနဝ်ꩻ တမုန်တငဲက်တငက်ပါကဒဝ်တဲ့ ခမ်းသားဖုံႏနဝ်ꩻ ငမ်းမာꩻသက်အန္တရာယ်တဲင် ဖေႏဗာႏဒျာႏတတိနဝ်ꩻသွူ။ တဖူလေသားနဝ်ꩻ လေထောက်ခမ်းယဲထျꩻဖုံႏတဲ့ အဝ်ႏပါလိုꩻဒျာႏလဲ့ ကွီနုင်နုင်ဒျာႏဝင်းနဝ်ꩻသွူ။ မိဉ်ႏရိုꩻနဝ်ꩻ တောင်ႏကီꩻဝေင်ꩻ ကန်တန်ရပ်ကွက်ဖဲ့ꩻ ခုမ်စူခြိုင်းအစွိုꩻသား ခဖောက်ကတနတ်ရိုꩻနဝ်ꩻဗာႏ။ နယ်ရိုꩻ အစွိုꩻမုဲင်ခဟောင်း ကျော်ခမ်း။ အစွိုꩻမုဲင်ခနဝ်ꩻတဲ့ နီသွဉ်းသီး ခမ်းသားငဝ်းသတင်ꩻထောက် ကစောတနာရီဖြောင်ဒါႏ ဒေသခမ်းသားထျꩻနဝ်ꩻ ဝေꩻသီးတဲ့ တသေထွာလာဒွိုန်း ယိုခါနဝ်ꩻ ကွပ်တနတ်ငဝ်းသင်ခေစွိုꩻထာꩻ လိုꩻအုံရပ်ကွက်ကိုတဲ့ ဒေသခမ်းသားဖုံႏနဝ်ꩻ အဝ်ႏနန်းတရူးလိုꩻဝင်း လိုမ်းဗဉ်ႏရေꩻဖုံႏ တောင်ႏကီꩻဝေင်ꩻနဝ်ꩻ သမ်းထွာဒျာႏ စဲ့ꩻမန်းတွမ်ႏ PNO ခမ်းသားစဲ့ꩻစွိုꩻ ထိန်းချုပ်ခမ်းနယ်တဲ့ အလွိုအဝ်ႏဗော့ ဝေꩻသီးစွိုꩻခလုမ် တနတ်ငဝ်းကသင်ခေထာꩻနဝ်ꩻ အထွာ ဩဂုတ်လာ 15 နီꩻ မွူးဟာခူ 10 နာရီရပ် ကထွာခင်လမ်းနဝ်ꩻ တောင်ႏကီꩻဝေင်ꩻ ကန်တန်ရပ်ကွက်တွမ်ႏ ထီဗွာဒုံခါကိုအကျောင်ꩻ သေထွာဗာႏသွူ။ ပွိုင်ဝွို့တွမ်ႏကိစ္စယိုတဲင် တောင်ႏကီꩻဒေသခမ်းတဖြာꩻနဝ်ꩻ ဒေါ့ꩻနယ်နီသွဉ်းသီး ခမ်းသားငဝ်းနယိုသွူ။ ကထွာနဝ်ꩻတဲ့ မွူးဟာခူ 10 နာရီရပ် တနတ်ငဝ်းထိုင်သင်ခေထာꩻတဲ့ လိုꩻဖုံႏနဝ်ꩻ သဝလဝင်း လိုꩻပေဖုံႏနဝ်ꩻ ယိင်းသဝ အစွိုꩻမုဲင်ခနဝ်ꩻတဲ့ တသေထွာလာဒွိုန်း သက်ကဟုန်တနတ်ငဝ်းတဲ့ စဲ့ꩻမန်းတပ်စွိုꩻတွမ်ႏ အုပ်ချုပ်ရေꩻအစွိုꩻသားနဝ်ꩻ နဲလောထွာဒွိုန်းက။ တောင်ႏကီꩻဝေင်ꩻနဝ်ꩻ စဲ့ꩻမန်းတပ်စွိုꩻတွမ်ႏ PNO ခမ်းသားစဲ့ꩻစွိုꩻ ထိန်းချုပ်ခါဒျာႏလဲ့ တနတ်ငဝ်းနဝ်ꩻ အကျောင်ꩻခရာႏတမုဲမုဲတဲ့ တသေထွာတဝ်း သင်ခေဒျာႏထာꩻနယိုတဲ့ ဒေသခမ်းသားဖုံႏနဝ်ꩻ အဝ်ႏနန်းတရူးလိုꩻဝင်း နမ်းလိုမ်းဗဉ်ႏရေꩻတာႏဖုံႏနဝ်ꩻသွူ။ ယိုခါနဝ်ꩻ ဒေသခမ်းသားဖုံႏတဲ့ ပွိုးတမုဲင်ခခေဗာႏတနတ်နယိုနဝ်ꩻ မိဉ်ႏသေထွာလိုꩻငါဝင်း အကျောင်ꩻခရာႏနဝ်ꩻသွူ။ နင်ꩻခမ်းရွဉ်ဟွေး နီသွဉ်းသီးကသေထွာကဒေါ့ꩻခြဲဒါႏ တောင်ႏကီꩻဝေင်ꩻနယ်ႏကိုအခရာႏနဝ်ꩻ အွဉ်ႏထွူကတခွိုင်ႏယို ဆုဲင်ꩻတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေး ကျော်ခမ်း၊ ယိုတလဲင်နဝ်ꩻ နီသွဉ်းသီးဒေါ့ꩻသွုပ်ငါလွေꩻလဲ ဖြဝ်ꩻခမ်းအခဝ်နဝ်တွမ်ႏ ကျောက်တနျာခမ်းနယ်ႏအကို ကွပ်စွဉ် ဆွမ်ထူလွဉ်ပါ လိုꩻမုင်ႏဖုံႏတဲင် အဝ်ႏနန်းရောင်ပါဗာႏဒျာႏ ဝင်ꩻဟဲ့ꩻနုသော့ ထိင်းထမ်စဲ့ကိုအကျောင်ꩻခရာႏနေ။ နေရို ယိုခါနဝ်ꩻ ထိင်းထမ်စဲ့တာႏတဲ့ စဲ့မန်းဖဲ့ꩻ ဟဲ့ꩻပါလဲဉ်းလိုꩻမုင်ႏဖုံႏတဲ့ ဟမ်လောင်းကိုအခေႏနေႏဖုံႏ အဝ်ႏလဲဉ်းနေမုဲင်ဟောင်း ခြဲနယ်စမလဲမွိုင်း။ နယို ဖြဝ်ꩻခမ်းအခဝ်နဝ်တွမ်ႏ ကျောက်တနျာခမ်းနယ်ႏအကို စဲ့မန်းတပ်စွိုꩻဖုံႏနဝ်ꩻ အတွင်ယို ထိင်းထမ်စဲ့တာႏ ဆွမ်ထူလွဉ်အာပါလဲဉ်း လိုꩻမုင်ႏဖုံႏနဝ်ꩻသွူ။ ဩဂုတ်လာ 15 နီꩻကို ဖဲစဲ့ဖေႏသား အမူႏနီဖြာꩻတွမ်ႏ အခိုတဖြာꩻနဝ်ꩻ လွေꩻအဖူဝေးမာꩻသားပွယ်ꩻတွင် ထွိုင်တွိုႏ လွယ်ကော်ဝေင်ꩻအထန်ကို ခံႏဗာႏစဲ့မန်းသီး ဆွမ်လွေꩻနဝ်ꩻသွူ။ အဗွိုန်နုဲင်းနဝ်ꩻနေနေ ကထွူထိုလဲဉ်းဒါႏ ဩဂုတ်လာ 14 နီꩻနဝ်ꩻတဲ့ ရေငန်ဝေင်ꩻနယ်ႏ နွားဘန်းစီဒုံကို ကအဝ်ႏအုံဒါႏ အမူႏနီဖြာꩻနဝ်ꩻ ခံႏဗာႏစဲ့မန်းသီး ဆွမ်လွေꩻနဝ်ꩻသွူ။ ကွပ်စွဉ်စဲ့မန်းသီး ဆွမ်ထူအာလွဉ်ပါလဲဉ်း လိုꩻမုင်ႏဖုံႏတဲင် ဒေႏသခံႏသီးဖုံႏနဝ်ꩻ အဝ်ႏနန်းရောင်ပါဗာႏ စဲ့မန်းသီး ဟဲ့ꩻထိင်းထမ်စဲ့နဝ်ꩻသွူ။ ပွိုင်ဝွို့တွမ်ႏကိစ္စနုဲင်းယိုတဲင် လွယ်ကော်ဝေင်ꩻဒေႏသခံႏသားတဖြာꩻနဝ်ꩻ ဒေါ့ꩻရိုꩻနုဲင်းယိုနဝ်ꩻသွူ။ ကခံႏဗာႏဝင်ꩻဆွမ်လွေꩻသားနဝ်ꩻ ဗာႏတွိုႏယိုခါ အသွုပ်ဆွိုက်တဲ့တလတဒွိုန်း လိုꩻမုင်ႏအရွယ်မဲန်သားဖုံႏဒျာႏ အတွင်ယို လိုꩻမုင်ႏဖုံႏတဲ့ တဆင်ဆင်ခံႏဗာႏ စဲ့မန်းဆွမ်လွေꩻ။ အတွင်ယို ပွိုင်ဝွို့တွမ်ႏ စဲ့မန်းတပ်စွိုꩻ ဟဲ့ꩻထိင်းထမ်စဲ့တာႏ လိုꩻမုင်ႏဖုံႏ သတင်ꩻတဲ့ ထွိုင်ထန်လွဉ်တဲ့ ဒေႏသခံႏသားဖုံႏနဝ်ꩻ အဝ်ႏနန်းရောင်ပါဗာႏ ဝင်ꩻဟဲ့ꩻလိုꩻမုင်ႏပေါတာဖုံႏနဝ်ꩻသွူ။ ဒေႏသခံႏသားဖုံႏ ဒေါ့ꩻနယ်ချက်အလ နုဲင်းဒျာႏ ရေငန်ဝေင်ꩻနယ်ႏကိုနဝ်ꩻ စဲ့မန်းစွိုꩻ ထင်ႏဆွမ်ထူတွိုႏစွဉ်လမ်းကီ ဆော့ꩻထာꩻတဲ့ အဝ်ႏဗေင်ႏငါလဲဉ်းသွူထာꩻတဲ့ တလွတ်တဝ်း ခံႏဗာႏဒျာႏဝင်ꩻဆွမ်လွေꩻ ကပါလွေꩻသားတဲ့ ဗာႏတွိုႏယိုခါ သတင်ꩻအစျာအနျာငါတဲ့ တဟွိုန်ထွာလွဉ်ဒွုမ်အကျောင်ꩻ သေထွာဗာႏနဝ်ꩻသွူ။ သိမ်ꩻအာဏာစဲ့မန်းသီး ကဆွမ်လွေꩻဒါႏ လိုꩻမုင်ႏဖုံႏနဝ်ꩻ ဗာႏတွိုႏယိုခါ တလလွဉ်တဝ်းဒွိုန်း အသွုပ်ဆွိုက်တဲင် ကဗော့ဒါဝွေꩻသီး ဒေႏသခံႏသားဖုံႏနဝ်ꩻ အဝ်ႏငမ်းရောင် စဲ့မန်းသီး ဟဲ့ꩻထိုပေါတာ ထွန်ထိင်းထမ်ထို စဲ့မူႏနဝ်ꩻသွူ။ မိဉ်ႏထွူ ဩဂုတ်လာ 10 နီꩻနဝ်ꩻ စဲ့မန်းသီး ထေပြန်လွေꩻက လိုꩻမူႏတာႏ ထိင်းထမ်စဲ့သွဉ်တန် အမုဲင်တာႏနဝ်ꩻသွူ။ ပွိုင်ဝွို့တွမ်ႏ လိုꩻမူႏထိင်းထမ်စဲ့သွဉ်တန်နဝ်ꩻ တဟဲ့ꩻတဝ်းဒွိုန်းလိုꩻအကျောင်ꩻ သိမ်ꩻအာဏာစဲ့မန်းဖဲ့ꩻ ဒေါ့ꩻခွင်ꩻအဝ်ႏသား ဒေါ်ခိုင်ခိုင်စိုးနဝ်ꩻ ဒေါ့ꩻပြန်လွေꩻ တယ်လီဂရမ်ကို ရိုꩻကီလဲ့ ယိုခါ ပွိုင်ဝွို့တွမ်ႏ လိုꩻမူႏဖုံႏ ခံႏဗာႏစဲ့မန်းသီး ဆွမ်ထူလွေꩻအလောင်း အဝ်ႏနန်းရောင်လဝင်ꩻ စဲ့မန်းသီး အီႏဟဲ့ꩻထိင်းထမ်စဲ့နုဲင်းနဝ်ꩻသွူ။ နဝ်ꩻလွုမ်ꩻတကာႏတဝ်း ကွပ် သိမ်ꩻအာဏာစဲ့မန်းသီး အီႏကျင်ꩻသုင်ꩻစွူစွူဒျာႏ ထိင်းထမ်စဲ့ဥပဒေတဲင် လိုꩻအရွယ်မဲန်သားဖုံႏတဲ့ အွဉ်ဝင်ꩻထန်ရောင်လဝင်ꩻ ခမ်းထန်သားဖုံႏတဲ့ ကယိင်းအာလွဉ်နဝ်ꩻသွူ။ သိမ်ꩻအာဏာသမ္မတ မင်းအောင်လှိုင်နဝ်ꩻ စဲ့ဥပဒေယို အီႏကျင်ꩻသုင်ꩻလွေꩻစွူစွူယင်းဒျာႏအကျောင်ꩻ ဇူလိုင်လာ 31 နီꩻနဝ်ꩻ ဒေါ့ꩻနုဲင်းနဝ်ꩻတဲင် ဖြဝ်ꩻခမ်းအခဝ်နဝ်အကို ကအဝ်ႏဒါႏ လိုꩻသက် 16 နေင်ႏမာꩻကီ အခိုပေႏတွမ်ႏ လိုꩻမူႏအရွယ်မဲန်သားဖုံႏနဝ်ꩻ အွဉ်လဝင်ꩻထန်ရောင် ခမ်းထန်သားဖုံႏတဲ့ အဝ်ႏအာကဒျာႏနဝ်ꩻသွူ။ ပွိုင်ဝွို့တွမ်ႏကိစ္စယိုတဲင် နောင်တရားဒေႏသခံႏသားတဖြာꩻနဝ်ꩻ ဒေါ့ꩻရိုꩻနုဲင်းယိုနဝ်ꩻသွူ။ လိုꩻယွဲဖုံႏနဝ်ꩻ လွေꩻရောင်လွဒျာႏဝင်ꩻ ဂျပန်ခမ်း သွဉ်တန်တဲ့ သွဉ်ထူစွဉ် 23 နေင်ႏနဝ်ꩻစဖုံႏ လိုꩻယဟန်နဝ်ꩻ ရွဉ်ရေꩻတောင်ရေꩻ အဆင်ပြေတဝ်းတဲ့ လဲင်စာအံႏနေစွဉ် အခြမ်သားဖုံႏတဲ့အဝ်ႏ ယဟန်သားတဲ့ ထူနီထူခန်နေဝင်ꩻထျꩻ မိဉ်ႏလထမာꩻခိန်ႏမꩻ ဖြောချာယင်း အမာꩻနေနဝ်ꩻစဖုံႏ အီႏထန်ဗာႏဝင်ꩻခမ်းတာႏ တစအရာႏနဝ်ꩻ လိုꩻစွဉ် အသိန်း 500 ရပ်။ ကွပ်စွဉ် ဟဲ့ꩻအာငါ ထိင်းထမ်စဲ့တဲင် နုဲင်းသီသဲင်ဒေႏသကိုနဝ်ꩻ လိုꩻထင်ႏတက္ကသိုလ်ကျောင်ꩻသားဖုံႏ လိက်တန်တထွူတဝ်းဒွိုန်း ကျောင်ꩻသားမူႏခိုဖုံႏနဝ်ꩻ ထင်ႏသုတ်တဒွုမ် လိက်သွဉ်ကျောင်ꩻတဲ့ တွမ်ႏတရားတဝင်ႏတဝ်းတဖူတဲ့ အွဉ်ဝင်ꩻထန်လွေꩻရောင် ထုဲင်ꩻခမ်းကိုသားဖုံႏတဲ့ အဝ်ႏအာလွဉ်မွေးထွူ ကွပ်စွဉ် လွေꩻတွမ်ႏတဖူတရားတဝင်ႏတဝ်းတဲင် တဖူတရိပ်နဝ်ꩻ အဆေ့ꩻသုတ်လိုꩻစွဉ် သိန်း 10 ရပ် ထွူတကာႏတဝ်း ယိုခါဒုံကို ထင်ႏသွဉ်လိက်ကျောင်ꩻသားနဝ်ꩻ အဝ်ႏကုဲင်ဒျာႏကွို အတန်ပေသားလွုမ်ꩻအကျောင်ꩻတဲ့ သီသဲင်ဝေင်ꩻကို ဒေႏသခံႏသားတဖြာꩻနဝ်ꩻ ဒေါ့ꩻရိုꩻနုဲင်းနဝ်ꩻသွူ။ ယိုခါတဲ့ သီသဲင်ဝေင်ꩻကို ဒုံကို ရပ်ကွက်ကိုဖုံႏနဝ်ꩻ ထိင်းထမ်စဲ့တာႏ တဆင်ဆင် ခံႏဗာႏဝင်ꩻဟဲ့ꩻလွေꩻပေါတာနဝ်ꩻသွူ။ သိမ်ꩻအာဏာစဲ့တပ်နဝ်ꩻ တဲႏစ 2024 ဗာႏနေင်ႏ ဖေဖော်ဝါရီလာကို တဲႏစွဉ်ကထေပြန် ထိင်းထမ်စဲ့ဥပဒေခိန်ႏကာႏ ပေါလိုꩻခိုအရွယ်မဲန်ဖုံႏနဝ်ꩻ အဝ်ႏဟဲ့ꩻလွေꩻထိင်းထမ်စဲ့ထွူ ယိုခါတဲ့ အီႏပသာပါယင်း လိုꩻမူႏဖုံႏ စဲ့တလင်ကိုတာႏ အဝ်ႏဟဲ့ꩻလွဉ်ပါလဲဉ်း လိုꩻမူႏစဲ့ပေါတာဖုံႏတဲင် လိုꩻယွဲသီးဖုံႏတဲ့ လိုမ်းဗဉ်ႏရေꩻတာႏ အဝ်ႏနန်းရောင်လဝင်ꩻဖုံႏနဝ်ꩻသွူ။ သိမ်ꩻအာဏာစဲ့မန်းသီးဖုံႏနဝ်ꩻ တွမ်ႏအနယ်ပေါင်ႏစုံ အဝ်ႏဟဲ့ꩻလွေꩻထိင်းထမ်စဲ့ဖုံႏနဝ်ꩻသွူ။ နုဲင်းဒျာႏ ပအိုဝ်ႏဒေႏသကိုနဝ်ꩻ မဲ့အဝ်ႏငမ်းဗာႏဒျာႏ PNO ခမ်းသားစဲ့သီး ဟဲ့ꩻထိင်းထမ်စဲ့မကောင် မဲ့အခွဉ်မကောင် နဝ်ꩻလွုမ်ꩻတကာႏတဝ်း အဝ်ႏငမ်းပါဗာႏဒျာႏ စဲ့မန်းသီး ဟဲ့ꩻစဲ့ပေါတာနဝ်ꩻမꩻ လိုꩻယွဲဖုံႏတဲ့ အွဉ်လဝင်ꩻ ထန်ရောင်ဝင်ꩻ ခမ်းထန်ဖုံႏနဝ်ꩻသွူ။ နုဲင်းပအိုဝ်ႏဒေႏသကိုနဝ်ꩻ ကွပ်ထန်ရောင်လဝင်ꩻ ခမ်းထန်ဖုံႏတဲင် ဒုံကို လိုꩻယွဲဖုံႏတဲ့ လဲင်တအဝ်ႏနေတဝ်းဒွုမ်ထွူ ယိုခါနဝ်ꩻ သမ်းထွာဝါတွင်တဲင် မိဉ်ႏမာꩻဒျာႏ အလူႏအတန်ဖုံႏတဲ့နဝ်ꩻ ထင်ႏကျောင်ꩻ ထင်ႏကန်ခိန်ႏတဲ့နဝ်ꩻ ယဒုံဒုံ လိုꩻယွဲဖုံႏနဝ်ꩻ အဝ်ႏကုဲင်ဒျာႏဗော့ဆေ့ဆေ့လွုမ်ꩻထွူ ထွာဒျာႏ လိုꩻသက်အရွယ်ပေသားဖုံႏ ကဲဉ်းအာအာနဝ်ꩻသွူ။ ခွန်ကျော်ခမ်းဟွေး နီသွဉ်းသီးကသေထွာကဒေါ့ꩻခြဲဒါႏ စဲ့မန်းတွမ်ထူယင်း ထိင်းထမ်စဲ့တာႏ လိုꩻအကျောင်ꩻခရာႏနဝ်ꩻ အွဉ်ႏထွူကတခွိုင်ႏယို ဆဲးတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေး ခမ်းရန် ယိုတလဲင်နဝ်ꩻ နီသွဉ်းသီး ဒေါ့ꩻသွုပ်ငါလွေꩻလါ မလေးရှားခမ်းကိုယိုခါ မန်းခမ်းထာꩻမာꩻသားဖုံႏ ခံႏဗာႏအမွေး ဝင်ꩻဆွမ်ꩻလꩻအကျောင်ꩻခရာႏနေ။ နေရူ မလေးရှားခမ်းကို မန်းခမ်းသားနဝ်ꩻ ပွိုးတမဲင် ခံႏဗာႏအာတွိုႏ ဝင်ꩻဆွမ်ꩻလꩻဟောင်း ကျော်ခမ်း ခြုဲင်းနယ်စံအလၢမွိုး။ နုဲင်းယို မလေးရှားခမ်းကိုယိုခါနဝ်ꩻ ပွိုင်းဝွို့တွမ်ႏ အုံအဝ်ႏတရာꩻဝင်ႏတဝ်း ခမ်းလင်ထာꩻမာꩻသားဖုံႏယို မလေးရှားခမ်းအစိုႏရဖဲ့ꩻနဝ်ꩻ ထိုမ်ႏဆွမ်ꩻကျားမွေးစွဉ်ႏလိုꩻ ယိုတလာအတွင်ꩻ ကခံႏဗာႏဝင်ꩻဆွမ်ꩻလꩻ မန်းခမ်းထာꩻမာꩻသားခြိုင်ꩻခြိုင်ꩻနဝ်ꩻ အဝ်ႏလဲဉ်း 100 လွိုသနေ။ ကရီးပတ် ဩဂုတ်လာ 11 နီꩻခိန်ႏကို မလေးရှားခမ်း ဇိုဟိုခမ်းနယ်ႏ စက်ရုံႏထာꩻမာꩻတဗာႏကိုနဝ်ꩻ အာဏာပိုင်ႏသားဖုံႏ တွမ်ႏအော်ပရာစီစီမံချက်ဖုံႏတွော့ꩻ နွို့စဲစ်ဆေꩻထာꩻတဲင် မန်းခမ်းထာꩻမာꩻသား 93 ဖြာꩻတဲ့ပါ ခမ်းလင်သားအဖြာꩻ 127 ဖြာꩻ ခံႏဗာႏက မလေးရှားအစိုႏရဆွမ်ꩻလꩻနဝ်ꩻသွူ။ ဒေသခံႏသားတွမ်ႏ သတင်ꩻထောက်သားဖုံႏ တွိုင်ꩻနယ်ချက်အလꩻ ဇိုဟိုခမ်းနယ်ႏ လဝကဌာနနဝ်ꩻ 2 လာအတွင်ꩻ ထိုမ်ႏစဲစ်ဆေꩻထောင်ထွားဖေႏက ဇိုဟိုဗာရူဝေင်ꩻထျꩻတရပ်စပ် ခင်ႏလမ်းသွံထင်ကိုအကျောင်ꩻ ရိုꩻနုဲင်းနဝ်ꩻသွူ။ အာဏာပိုင်ႏဆွန်ꩻစူအစွိုꩻသားဖုံႏနဝ်ꩻ ခမ်းလင်ထာꩻမာꩻသားဖုံႏ ကအုံဒါႏ ခင်ႏလမ်းဗေင်ႏအခန်ကိုဖုံႏ ထာꩻမာꩻခွင်ကိုဖုံႏတွမ်ႏ တဖူꩻလောင်းကိုဖုံႏတဲ့ နွို့စဲစ်ဆေꩻလို့စွဉ်ႏထာꩻတွော့ꩻ ကခံႏဗာႏဝင်ꩻဆွမ်ꩻလꩻသားနဝ်ꩻ အာမွေးစွဉ်ႏနဝ်ꩻသွူ။ ယိုခါ ကခံႏဗာႏဝင်ꩻဆွမ်ꩻလꩻသားဖုံႏနဝ်ꩻ မလေးရှားခမ်းလဝကဌာန ဥပဒေအလꩻ ခံႏဗာႏဝင်ꩻဖေႏပဲစ်ဖေႏတမ်ႏ အွဉ်ႏခံႏခါꩻကဒျာႏထောင်ကိုဖုံႏ ခံႏထူႏပဲစ်တမ်ႏကာလမိဉ်ႏထွူနဝ်ꩻ အီႏပသာသဲင်ꩻဖေႏချာလို့ဒျာႏ ဆဲင်ႏရာꩻနိုင်ငံကိုဖုံႏအကျောင်ꩻ သေထွာဗာႏသွူ။ မွေး ကျော်ခမ်း နီသွဉ်းသီး မန်းခမ်းသားဖုံႏနဝ်ꩻ ကွပ်နွို့တရာꩻဝင်ႏတဝ်း ဝင်ꩻခမ်းကိုတွော့ꩻ ကခံႏဗာႏဝင်ꩻဆွမ်ꩻလꩻအာနဝ်ꩻ ထုဲင်ꩻခမ်းတွမ်ႏ မလေးရှားခမ်းနဝ်ꩻ ထွာစွဉ်ႏအအာသွတ်ꩻ ခံႏဗာႏအာကီဝင်ꩻဆွမ်ꩻလꩻတဲ့ ကလွေꩻသားနဝ်ꩻ ဗာႏတွိုႏယိုခါ အဝ်ႏအာကဒျာႏ ယဖြာꩻဖြာꩻနဝ်ꩻ ခံႏဗာႏဝင်ꩻဆွမ်ꩻလꩻ ထာꩻမာꩻခွင်ကို ယဖြာꩻဖြာꩻနဝ်ꩻ ထာꩻမာꩻအီႏမာꩻဗာႏတမဲင်ငါတဲ့ တသေဒွိုန်း ကခံႏဗာႏဝင်ꩻဆွမ်ꩻလꩻ တဖူꩻတကွို့ꩻလောင်းသားတဲ့ အဝ်ႏနဝ်ꩻသွူ။ မွေး ခမ်းရန် နီသွဉ်းသီး မန်းခမ်းသားနဝ်ꩻ တဲ့စစွဉ်ႏ စဲ့ꩻမန်းသိမ်ꩻထူႏခမ်းထီအာဏာ 2021 ဗာႏနေင်ႏခိန်ႏကာႏ ကထန်ႏလွေꩻမာꩻထာꩻမာꩻဝင်ꩻခမ်းကိုနဝ်ꩻ တနေင်ႏထွူတနေင်ႏ ကွဲးအာအာလွဉ် ကနွို့လွဉ်တရာꩻဝင်ႏတဝ်းနေ ထုဲင်ꩻခမ်းတွမ်ႏ မလေးရှားခမ်းကိုသားနဝ်ꩻတဲ့ တနေင်ႏတနေင်ႏကို ခံႏဗာႏဝင်ꩻဆွမ်ꩻလꩻသားနဝ်ꩻ အဝ်ႏနေစွဉ်ႏအရေင်တန် ခံႏဗာႏဝင်ꩻဆွမ်ꩻလꩻထွူ ဟဟဝ်ဒါဒါ ကတွိုႏသဲင်ꩻချာ မွိုးဖါလမ်းကိုသားတဲ့အဝ်ႏ ကတွိုႏသော့ꩻဒျာႏ စဲ့ꩻမန်းစူကိုသားဖုံႏတဲ့ အဝ်ႏနဝ်ꩻသွူ။ ယိုခါတဲ့ ကွပ်စဲ့ꩻမန်းတဝ်းစွိုꩻဖဲ့ꩻ ကေညာဖေႏသေထဲင်းယင်း ထိင်းထမ်စဲ့ꩻဥပဒေယို အီႏကျင်ꩻသုင်ꩻကဒျာႏ နုဲင်းနဝ်ꩻတွော့ꩻ လူႏယွဲဖုံႏနဝ်ꩻ ထန်ႏအာဒျာႏဝင်ꩻခမ်း ဝင်ꩻခမ်းလင်ကို အစိုႏရဖုံႏတဲ့ ကွပ်နီမန်းခမ်းသား နွို့လွဉ်တရာꩻဝင်ႏတဝ်းထာꩻသားအာတဖဲ့ꩻ ကွပ်မန်းခမ်းကိုကအဝ်ႏဒါႏ အွန်လိုင်းလောင်း လိင်ႏလဲဉ်ဝင်ꩻရွဉ် ကျားဖြန့်သားတဖဲ့ꩻတွော့ꩻ မန်းခမ်းထာꩻမာꩻသားဖုံႏနဝ်ꩻ ခံႏဗာႏအာမွေးစွဉ်ႏ ဝင်ꩻတိင်ꩻနျာႏနဝ်ꩻသွူ။ ကွပ်နဝ်ꩻမꩻ ကအုံအဝ်ႏလဲဉ်းဒါႏ ဝင်ꩻခမ်းကိုသားတယဝ်း စငါအီႏလွေꩻဝင်ꩻခမ်းကိုသားဖုံႏတယဝ်း အလွေꩻအသဲင်ꩻ လိုႏအွဉ်ႏသတိငါဝင်ꩻ အုံဝင်ꩻခမ်းကိုတဲ့ တရာꩻဝင်ႏစေလာအထောက်အထားဖုံႏ ဖေႏကပြဲ့စုံနဝ်ꩻ လိုႏမာꩻခါလိုꩻဝင်ꩻ မိဉ်ႏအီႏထန်ႏလွေꩻဝင်ꩻခမ်းကိုတဲ့ ပွယ်ꩻစာယိုနဝ်ꩻ ပသာဖေႏလိုꩻသား မွေးနယ်မွေးတဝ်းနယ်နဝ်ꩻ လိုႏစဲစ်ဆေꩻစဲင်ႏစဲင်ႏပါငါနဝ်ꩻသွူ။ မွေးတဝ်းနဝ်ꩻ ဝင်ꩻဆွမ်ꩻတဲ့ ခံႏဗာႏဒျာႏ ရွဉ်တဲ့ ဒို့ခြိုင်ဗာႏဒျာႏထာꩻဖုံႏသနေ။ နင်ꩻခမ်းရန်နွေ နီသွဉ်းသီး ကသေထွာကဒေါ့ꩻခြုဲင်းဒါႏ မလေးရှားခမ်းကို မန်းခမ်းထာꩻမာꩻသား ခံႏဗာႏအာဝင်ꩻဆွမ်ꩻလꩻအကျောင်ꩻခရာႏနဝ်ꩻ အွဉ်ႏထွူကတခွိုင်ယို ဆဲးတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေး ကျော်ခမ်း ဆဲးတနီꩻမဲ့ ဒေါ့ꩻသွုပ်ထဲင်းယင်း မဲ့ဒင်ႏနယ်ပါလဲ ဝေင်ꩻနယ်ႏလင်အခရာဖုံႏ။ မွေး ခမ်းရန်။ ကွဉ်းနာႏခံႏဖေႏဒါႏ ခမ်းသားသီးကားကအဝ်ႏ ဟွိုန်ဟဝ် ကေꩻဇူꩻတန်ငါသွူဩ။ နီဗွေႏသီးအမော့အကျုံႏဖုံႏယို မိမိဖန်ဖြဲဒါႏနဝ်ꩻ လိုမ်းဗဉ်ႏရေꩻတာႏ နန်းခရာလိုꩻတဝ်း တဲမ်းပသာလွဉ်နေလိက်တဲ့ လꩻနွောင်ꩻဒျာႏနဝ်ꩻသွူ။ ဆဲးတနီꩻမဲ့ လိုမ်းဗဉ်ႏမုꩻအအဝ်ႏ နီသွဉ်းသီး အီႏဒင်ႏနယ်ထဲင်းယင်း ဒေသခံသီး နားမော့အခွဲးကျုံႏဖုံႏနဝ်ꩻသွူ။